ତୁମେ ଚାକିର ମନ୍ତ୍ର ନାଇଁ ଜାନିକରି ହାତୀ ସଙ୍ଗେ ଖେଲି ଆସିଛୁ। ମରବୁ ଶଲା, ଅଲବତ ମରବୁ। ତୁଇ ନାଇଁ ଜାନି ମୁଇଁ କିଏ। ଆବେ, କିଏ ବେ ତୁ? Jack Sparrow. ଆଚ୍ଛା। ଜ୍ୟାକ୍ ସ୍ପାରୋ, ମୁଇଁ ପୁରା ମେଣ୍ଟାଲ। କିଛି କର ତୋର ମୁଡ଼ର ବାଲ। ଉଲ୍ଟା ପୁଲ୍ଟା ଖେଚରେ ଦେବି। ବାହାରି ଯିବା ପିଠିର ଛାଲ। समझ में आया क्या? ଆବେ, ତୁ ମତେ ମାରିବୁ? ୟେସ୍। ମତେ ମାରିବା ପାଇଁ ଏଇ ତୋ ଦେହରେ ଶକ୍ତି ଅଛି ତ ବେ? ବେ, ଶକ୍ତିର କଥା ନାଇଁ କହିବୁ। ଏଇ ପାଦ ଘାତେ, ପାଦ ଘାତେ ଦଳି ଦେ ହଜାର ହଜାର ପିମ୍ପୁଡ଼ି। ରାଗି ଗଲେ, ରାଗି ଗଲେ ଖାଇଦିଏ ଟୋପା ଟୋପା ମୁଢ଼ି। ଆଉ ମୁଣ୍ଡଟା ଥରେ ବିଗିଡ଼ି ଗଲେ। ଆବେ, କଣ କରିବୁ ବେ? କଣ କରିବୁ? ମୋରି ଚିରା ମୁଡ଼ିଆ ଥରେ ବିଗିଡ଼ି ଗଲେ, ଛାନି ପକାସି ହଜାର ହଜାର ପୁଡ଼ି। ଶଲା, ତୋତେ ଏମିତି ମାଡ଼ ମାରିବି, ସେଇ ଆକାଶରେ ଯିବୁ ଉଡ଼ି। Violence, violence, violence. I don't like it. I avoid. But violence likes me. I can't avoid. ବେ, ତୋତେ ମାରବାଟା ତ ମୋର୍ ଡେଉରି ହାତର କମାଲ ଏ। ଆଉ ନୁ? ହେଲେ ମାଛି ମାରିକର ହାତ ନେ ଗନ୍ଧାଇ ଜ୍ୟାକ୍ ସ୍ପାରୋ। ତୋତେ ମୋର୍ ଭାଇ ପୂର୍ଣ୍ଣ ମାରବା। ପୂର୍ଣ୍ଣ? ୟେସ୍, ମାଇ ଏକଲତା ବର୍ଦର ଭାଇ ପୂର୍ଣ୍ଣଚ୍ଛେଦ। ଆକ୍ରମଣ! भैया पूर्णच्छेद, हमला बोल! Brother, full stop. Attack! କାହିଁ ବେ ତୋ ଭାଇ? ଇନ ଥିଲା ଗା। ଏବେ ଦେଖିଥିଲି, କାହିଁ ଗଲା? ରହ, ମୋର୍ ଭାଇକେ ବୁଲାଏଗା ମୁଇଁ। ଗୋଟେ ମିନିଟ, ଗୋଟେ ମିନିଟ ଦମ ଧର ତୁଇ। ଏନେ ଅଛେ କେନ୍ ଦାଦା ମାନେ? इधर है क्या मेरा भाई? नहीं है। लगता है हिंदी नहीं समझता है तुम्हें लोग। ମାଇସି, ବଡ଼ମା ମାନେ, ଗଞ୍ଜା ମୁଡ଼ିଆ ଟେନେ, ଲାଲ କଲରରଟା ଅଛେ କେ ହେନ? ହେଁ? ଝାଡ଼ା ଯାଇଛେ? ଶଲା ମୋର୍ ଏନେ ଝାଡ଼ା ଚିଙ୍ଗଲି ଯାଉଛେ ନେ। ବେଟା ମତେ ଏକଲା କରି କରି କେନ୍, ରାମ ଭାଇ ରାତେ ନେ ନାଇଁ ହଗେ। ଗଲତ ଜବାବ। ଆମେ ଦେଖିଥିବା, ନେ ଗୋ ଆଇ। ହସି ଲାଗୁଛେ। ମୁଇଁ କେତେ ଗୋଲ ଗୋଲାନେ ଅଛେ, ହସୁଛୁ। ଏ ବୁଢ଼ା, ମୋର୍ ବା, କେନକେ ଗଲୁ ରେ ଦଦା? କାହିଁ ଗଲୁ ରେ ଦଦା, ମତେ ତୁଇ ଏକଲା କରି? କାହିଁ ଗଲୁ ରେ ପୂର୍ଣ୍ଣ, ମତେ ତୁଇ ଏକଲା କରି? ଚିହ୍ନା ଚିହ୍ନା ଲାଗୁଛେ, ଅକା ବକା ଲାଗୁଛେ, ଚିହ୍ନା ଚିହ୍ନା ଲାଗୁଛେ, ଅକା ବକା ଲାଗୁଛେ। ଆରେ ଜରର ମାରେ ଝାଡ଼ା ମୋର୍ ଯାଉଛେ ବାହାରି। କେନକେ ଗଲୁ ରେ ପୂର୍ଣ୍ଣ, ମତେ ତୁଇ ଏକଲା କରି। ଏ ଜାକ୍ ଜାକ୍, ଏ ଜାକ୍ ତାର, ଏ ମହେନ୍ଦ୍ର ଗୁରୁ, ଏ କଳାକାର। କାଏ ଯେ କାନ୍ଦୁଛୁ ରେ ମୋର୍ ଛୁକରା ଯେ? କେ ଯେ କାନ୍ଦୁଛୁ ରେ ମୋର୍ ଗନ୍ଧରା ଦଦା? ମାରିଦେବି ପିଲାକେ। ଚାଦର ଚୋର! କେନକେ ଯାଇଥିଲୁ ବେ? No, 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 no. କେନକେ ଯାଇଥିଲୁ ବଲସୁ ଯେ ରେ? ହେନ ଥିଲି ଆର୍ ତ ଏନ୍ତା କି ଗୋଡ଼ ଝାଡ଼ି ଦେଲା ଯେ ତେନେ ମାରେ ଫୁଟବଲ ଭଲିଆ ପଡ଼ିଥିଲି। ତୋତେ ପିଟଲା? ହଏ। ଆବେ, ତୁଇ ମୋର୍ ଭାଇକେ ପିଟଲୁ ବେ? ଆଉ କଣ ଛାଡ଼ିଦେବି ବେ? ବନେ କଲୁ। ତୋର ବୁଆ କଲା। ଏ ଭାଇ। ହଁ। ତୋତେ ପିଟିଛେ। ହଏ। ତାର ବଦଲା ନିଆଯିବା। ଅଲବତ ନିଆଯିବା। ଭାଇ ରେ। ଓ। ନିମଡା କୁଦରେ ଚାଲମି। ଇ ପୁହରତା ଠକେ ହଗମି। ସବୁ ଦୁନିଆର ସଂସାରର ଗାଲି ଗଲଜ ଦେଇଦେଲି ନା ମୁଇଁ ତାକେ। ଆଚ୍ଛା। ଖାଲି ଗୁଟେ କାମ ଛାଡ଼ି ଦେଇଛେ। କାଣା ରେ? ଝଗଡ଼ା ଲାଗବାଟା ତ ହେଇଦେଲି ରେ ଭାଇ। ହଁ। ମାର ଲଗା ଟିକେ ନେଇ ପାରି ତ। ହେଟା ତୋର ଲାଗି ସମ୍ଭାଲି ଦେଇଛେ। ମାର ଲଗା? ହଏ। ମୋକେ ବି ତ ଡର ଲାଗ୍ସି। ए, मर्द का बच्चा है तू, डरने का नहीं। ମୋର୍ ଭାଇ ମାରବା ବେ। ଆଚ୍ଛା, ତା ମାନେ ତୁ ସବୁ କାମ ସାରି ଦେଇଛୁ। ଏବେ ତୋ ବଡ ଭାଇ ମତେ ମାରିବ। ଆବେ, ତୁ ମତେ ମାରିବୁ? ମତେ ମାରିବୁ ତ? ଆବେ, ଆ ଶଳା, ଆ! କେନେ କେନ୍ତା ଏନ୍ତା କରସୁ କା? ଶଳା ଗଞ୍ଜା ମୁଡ଼ିଆ, ହେତିର୍ ଲାଗି ତୋର ମେହେଜି ପଲେଲା। ମେହେଜିର କଥା ସକାଲ ପିଇଗଲା ବି। ବେଟାକେ ମାର ଲାଗବା କେ ଶଳା ମୁଡ଼ିଆ ମାରୁଛୁ ରେ ତୁଇ। ହଏ ଗା, ତୁଇ ଗୁଏ ଲାଗିଛୁ, ତୁଇ ମାର ଲାଗଲେ କେ ହେଲା? ତୁଇ ମୋର୍ ବଡ ଦଦା ଏ ବୋଲି କରି ସିନା ତୋକେ କହେଲି ନା। ତୁଇ ମାର ଲାଗ, ତୁଇ ମାର ଲାଗ। ତୁଇ ମାର ନି ଲାଗୁ। ନାଇଁ ଲାଗେ ମୁଇଁ। ଗୁଟେ କାମ କର। କାଣା? ଇନୁ ସିଧା ଯିବୁ ହାଇଦ୍ରାବାଦ। ହାଇଦ୍ରାବାଦ ନେ ଦାଢ଼ି ମେଛା ଖୁରେ କରି ଏ ରଜା ଦେ 10, ବହୁତ ପଇସା କମାବୁ। ଏ ବିଲା। ହଁ। ତୁଇ ଯଦି ଅସଲି ମରଦ ବେଲେ, ୟେସ୍। ତାର ସଙ୍ଗେ ମାର ଲାଗି କରି ଆସବୁ। ମୁଇଁ କଞ୍ଚା ମରଦ। ଦେଖବି ତ, କଞ୍ଚାଟେ କି ଶୁଖଲାଟେ କି ପାଚଲାଟେ ଯେ ଦେଖବି। ମୁଇଁ ମାର ଲାଗି କରି ଆବେ ପିଲା। ଦେଖ ପେର, ମୁଇଁ କଞ୍ଚା ମରଦ। ଯଦି ମାର ନେ ଲାଗଲୁ, ଇ ଗାଁର ଯେତେ ଲୋକ ଅଛନ୍, ବନ୍ଦେ ଯିକରି ହଗବେ, ହେତାର ଗୁକେ ଖେବୁ। ଏ, ପଲୁଛେ। भाग गया। ଯାଉ। भाग गया भाई। ଯାଉ। हो गया। ଆବେ, କଣ ବେ? ଡରିକି ଚାଲି ଯାଉଛୁ? ଏ, ନାଇଁ ଡରି ରେ। ମୋର୍ ଭାଇ କେତେ ଦୂର ଗଲା ଦେଖିକରି ଆସିଥିଲି। ତୁଇ ନାଇଁ ଜାନୁ। ये 2.5 किलो का हाथ है। अच्छा। ये जब किसी के ऊपर पड़ता है, तो आदमी उड़ता नहीं, उड़ जाता है। ରହ, ଦେଖାସି ବେଟା। ସନି ଦେଓଲ ମହାରାଜ କି। କେନେ ବି ଜାନି ବୋଲି ରେ। ଇ ଗାଁରେ ଏତେ ଅନ୍ୟାୟକାରୀ ପୁରୁଷ ମାନେ ଅଛନ୍ ଯେ